ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་ཡང་སློབ་ཚན་པོ་འགོ་འཛུགས་ཞུ་ཡིན། མཁའ་མཉམ་འགྲོ་ལ་མཁྱེན་བརྩེ་རབ་དགོངས་ནས། གྲངས་མེད་གསུམ་དུ་ཚོགས་གཉིས་རབ་རྫོགས་ཤིང་། སྟོང་གསུམ་མི་མཇེད་ཞིང་གི་དཔལ་གྱུར་པ། འདྲེན་མཆོག་ཤཱཀྱའི་ཏོག་ལ་ཕྱག་འཚལ་ལོ། ཞེས་མཆོད་བརྗོད་སྔོན་དུ་བཏང་སྟེ། དེ་ནས་ག་ཁེ་ཏེ་ན་ད་ང་དང་མདང་ནང་ཚོགས་ལ་དེ་ནས་ག་ཐེག་པ་ཆེན་པོའི་དེ་ནས་གསོ་སྦྱོང་གི་ཚིག་དོན་དང་ཕན་ཡོན་བཤད་པ་ཟེར་ཏེ་སློབ་ཚན་པའི་ནང་དེ་ནས་ང་དང་ཞུན་ཅིག་ཡོངས་ཏེ་ནོག། སོང་པ་སང་ན་ད་དེ་ནང་དེ་ནས་ཐོག་མའི་ས་བཅད་དེ་ནས་ང་དང་ཐེག་ཆེན་གསོ་སྦྱོང་གི་དེ་ནས་ཆོ་གའི་ཁུངས་བཀོད་པ། ཐེག་ཆེན་གསོ་སྦྱོང་གི་སྡོམ་པ་ལེན་པ་དངོས། ཐེག་ཆེན་གསོ་སྦྱོང་གི་བསླབ་པར་བརྗོད་ན་སྡོམ་པ་སྲུང་ཚུལ། ཐེག་ཆེན་གསོ་སྦྱོང་གི་ཕན་ཡོན་བཤད་པ་ཟེར་ཏེ་དེ་ནས་གོ་མའི་ཐོག་མའི་ས་བཅད་པོ་ང་དང་རྣམ་པ་བཞིར་བགོས་ཏེ། ང་དང་ཐེག་ཆེན་གསོ་སྦྱོང་གི་ཆོ་གའི་ཁུངས་བཀོད་པ་སོང་ཚར་ཏེ། ད་གཉིས་པ་ཐེག་ཆེན་གསོ་སྦྱོང་གི་སྡོམ་པ་ལེན་པ་དངོས་ཟེར་མཁན་པའི་ནང་ཞུན་ཅིག་དང་ཡོངས་ཏེ་ནོག། སོང་པ་སང་ན་ཐེག་ཆེན་གསོ་སྦྱོང་གི་སྡོམ་པ་ལེན་པ་དངོས་ལ་ཡང་སྔོན་འགྲོའི་ཐབས་བསྟན་པ། མཐུན་དཔེར་བརྗོད་པ། དགོས་དོན་སྡོམ་པ་ལེན་པ་དང་གསུམ་མི་ནང་ང་དང་སྔོན་འགྲོའི་ཐབས་བསྟན་པའི་ནང་ཞུན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་སྔོན་འགྲོའི་ཐབས་བསྟན་པ་དེ་ལ་ཡང་ནང་གསེས་ཡང་ཁོ་རང་ང་ས་བཅད་རྣམ་པ་ལྔ་ཧ་ལེ་ག་ཁེ་ཏེ་ན་སྐྱབས་འགྲོ་སེམས་བསྐྱེད་བྱ་བ། མཆོད་རྫས་བྱིན་གྱིས་བརླབ་པ། ཚོགས་ཞིང་སྤྱན་དྲངས་པ། ཡན་ལག་བདུན་རྒྱས་བསྡུས་ཀྱི་ཚོགས་བསྟན་པ། ཀུན་སློང་བཅོས་ཚུལ་ཟེར་ཏེ་དེ་ནས་ག་ས་བཅད་རྣམ་པ་ལྔ་ཡོད་པའི་ནང་ད་ང་དང་སྐྱབས་འགྲོ་སེམས་བསྐྱེད་དེ་ཡང་ན་ང་དང་དེ་ནས་སངས་རྒྱས་ཆོས་དང་ཚོགས་མཆོག་ལ་ཟེར་ཅིག་དེ་ནས་ཞུ་ཚར་ཏེ་ནོག། གཉིས་པ་མཆོད་རྫས་བྱིན་གྱིས་བརླབ་པ་ཟེར་མཁན་པོ་ཅིག་ག་ང་དང་དེ་ནས་བོད་སྐད་ཀྱི་དབང་དུ་བྱས་པའི་ས་གཞི་བྱིན་གྱིས་བརླབ་པ་དང་མཆོད་རྫས་བྱིན་གྱིས་བརླབ་པ། དེ་ན་ཙོགས་ལ་སྔགས་སི་ག་ན་ག་ཁེ་ཏེ་ན་མདང་ང་དང་ཞུ་མཁན་ཙོགས་ལ་ཡང་དེ་ནས་མཆོད་རྫས་བྱིན་གྱིས་བརླབ་པའམ་ཡང་མེད་ན་མཆོད་པའི་སྤྲིན་གྱི་སྔགས་འདོན་ལུགས་འདོན་སྟངས་ཚང་མའི་སྐོར་ལ་མདང་འོ་དེ་སྐོར་ལ་ཞུས་ཏེ་ཡིན། སོང་པ་སང་ན་ད་དེ་རིང་ང་དང་དེ་ནས་སློབ་ཚན་པོ་ཁེ་ཏེ་ན་གསུམ་པ་ཚོགས་ཞིང་སྤྱན་དྲངས་པ་དང་བཞི་པ་ཡན་ལག་བདུན་རྒྱས་བསྡུས་ཀྱི་སྒོ་ནས་ང་དང་ཚོགས་བསྟན་པ་ཟེར་མཁན་པོ་འོ་དེ་སྐོར་ལ་ཞུ་ཅེས་ཡིན། སོང་པ་སང་ན་ད་གསུམ་པ་དེ་ནས་ག་ཁེ་ཏེ་ན་ཚོགས་ཞིང་སྤྱན་དྲངས་པ་ཟེར་མཁན་པོ་ཅིག་ད་ག་མདང་ནང་ཞུ་མཁན་ཙོགས་ལ། ང་དང་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ན་ལ་ག་ལེན་པ་པོ་དེ་ནས་རྟེན་གྱི་གང་ཟག་ང་དང་རང་ནང་རང་ག་སྣོད་རུང་ཅིག་ཡང་མེད་ན་དེ་སྡོམ་པ་ང་དང་རྒྱུད་ལ་ཤོང་ཅེས་ཤིག་ཡང་མེད་ན་སྡོམ་པ་གནས་པའི་རྟེན་ཅིག་ཅོ་དགོས་ཟེར་པ་སང་ན་འོ་དེ་རྟེན་ཅོ་བ་ལ་ཅི་ཅོ་དགོས་ཟེར་ཀྱག་ཟེར་ན་སྔར་བསགས་པའི་སྡིག་པ་དང་སྒྲིབ་པ་ཐམས་ཅད་བྱང་ཞིང་དག་པར་མཛད་དགོས་ཤེས། ཚོགས་དང་བསོད་ནམས་རླབས་པོ་ཆེ་བསགས་དགོས་ཤེས་པོ་ཁེ་ཏེ་ན་ཧ་ཅང་གལ་ཆེན་པོ་ཡིན་ཀྱག། ཅི་ཡ་ཟེར་ན་སྔར་བསགས་པའི་ལས་དང་ངན་པ་དང་སྡིག་པ་དང་སྒྲིབ་པ་ཀུན་བྱང་ཞིང་མ་དག་ན་ཡང་མེད་ན་དག་སྡིག་བཤགས་མ་ཞུ་ན་འོ་དེ་སྡིག་པ་ཀུན་རྐྱེན་བྱས་ཏེ་ག་ང་དང་རྒྱུད་ལ་ཙམ་ཞིག་ང་དང་དགེ་བ་ཚོགས་རླབས་པོ་ཆེ་བསགས་ཅེས་ཡོད་འོ་དེ་ཏག་ཏག་ཅིག་ཡང་མེད་ན་མ་ན་ཆ་ཚང་ཅིག་ཡོང་ཉན་ན་མེད་ཀྱག། དཔེར་ན་ང་དང་ཞིང་ཅིག་ག་སྟོན་ཐོག་རྒྱལ་ལ་ཞིག་ཕུན་སུམ་ཚོགས་པ་ཞིག་བཏབ་པ་ལ་ཡོང་བ་ལ་ག་གོ་མ་ཞིང་པའི་ཀ་ན་རྡོ་ར་ག་རོག་མི་ནུག་ག། འོ་རྩྭ་ཕན་མི་ཐོགས་ཤེས་མི་ནུག་ག། མདོར་བསྡུ་ན་ཞིང་པོ་སྐྱེ་ཅེས་ལ་གནོད་སྐྱེལ་ཅེས་སི་རིགས་ཅི་དང་ཅི་ཞིག་ཡོད་ན་དེ་ཚང་མ་སེལ་དགོས་འདུག། དེ་ཚང་མ་ག་མེད་མཁན་ཅོ་དགོས་འདུག་ག། དོ་གོ་མེ་ཀ་ཞིང་པོ་སྦོལ་མོ་ཅོ་དགོས་ཤེས་ང་དང་ལྷོག་ཅགས་ཏེ། སྐམ་པོ་མེད་མཁན་ཆུ་བཏང་དགོས་ཤེས། འོ་དེ་ཚང་མ་ཅོ་མཁན་ནང་ཙོགས་ལ་འོ་ད་ང་དང་ངང་འོ་ཚོགས་བསོད་ནམས་རླབས་པོ་ཆེ་ཚོགས་བསོད་ནམས་རྒྱ་ཆེན་མོ་ཚོགས་བསོད་ནམས་ཡང་དག་པ་ཞིག་བསགས་ག་ལ་འོ་ང་དང་རྒྱུད་ལ་སྔར་དེ་ནས་སྐྱེ་བ་བརྒྱ་ཕྲག་མང་པོ་ན་བསགས་པའི་ལས་ངན་པ་དང་སྡིག་པ་དང་སྒྲིབ་པ་མང་པོ་ཞིག་ཡོང་ཡོད་པ་སང་ན་འོ་དེ་སྡིག་པ་དང་སྒྲིབ་པ་ཐམས་ཅད་བཤགས་ཏེ་བྱང་སྟེ། འོ་ད་དེ་ན་ཙོགས་ལ་ཚོགས་དང་བསོད་ནམས་རླབས་པོ་ཆེ་བསགས་མཁན་པོ་ཅིག་འོ་ད་ང་དང་དགེ་བ་ག་ཟུག་ཞིག་ཅོ་ན་ཡང་འོ་དོ་རྣམ་པར་དག་པ་ཞིག་དང་སྤུས་དག་པོ་ཞིག་དང་འོ་དེ་ནས་ཆ་ཚང་པོ་ཞིག་ཡོང་ཅེས་ལ་འོ་བདེན་པའི་རང་ཕན་ཐོགས་ཟེར་པ་སང་ན་ད་དེ་རིང་ང་དང་ཡི་ཀ་འོ་དེ་ནས་བསོད་ནམས་བསགས་པའི་རྟེན་དུ་ཚོགས་ཞིང་སྤྱན་དྲངས་པ། དེ་ན་ང་དང་ཚོགས་ཞིང་ཟེར་དོ། ང་དང་ཚོགས་དང་བསོད་ནམས་བསགས་ཅེས་སི་ཞིང་དམ་པ་སུ་ནོག་ཟེར་ན་འོ་ད་རང་གི་དྲིན་ཅན་རྩ་བའི་བླ་མ་དང་སྟོན་པ་མཉམ་མེད་ཤཱཀྱ་ཐུབ་པ་ལ་སོགས་པའི་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཁེ་ཏེ་ན་ང་དང་ཚོགས་བསོད་ནམས་བསགས་སའི་ཞིང་། འོ་ཞིང་དམ་པ། འོ་ཚོགས་བསོད་ནམས་བསགས་སའི་ཡུལ། འོ་ཁྱད་པར་ཅན་ཡིན་པ་སང་ན་འོ་དེ་དོན་དག་ག་འོ་ད་ང་དང་དེ་ནས་ཚོགས་ཞིང་སྤྱན་དྲངས་པ་ཞུ་ནོག། འོ་ད་ཚོགས་ཞིང་སྤྱན་དྲངས་པ་ཟེར་མཁན་པོ་ཅིག་ག་ཁེ་ཏེ་ན་དག་ས་ང་དང་ཆོ་གའི་ཚིགས་པའི་ནང་ཅི་ནོག་ཟེར་ན། མ་ལུས་སེམས་ཅན་ཀུན་གྱི་མགོན་གྱུར་ཅིང་། བདུད་སྡེ་དཔུང་བཅས་མི་བཟད་འཇོམས་མཛད་ལྷ། སྔོན་གནས་མ་ལུས་ཡང་དག་མཁྱེན་གྱུར་པའི། བཅོམ་ལྡན་འཁོར་བཅས་གནས་འདིར་གཤེགས་སུ་གསོལ། ཟེར་ཏེ་འོ་ད་འདི་ལ་ངས་དེ་ནེ་མདང་ན་ང་དང་ག་ཁེ་ཏེ་ནང་ས་གཞི་བྱིན་གྱིས་བརླབས། མཆོད་པ་བྱིན་གྱིས་བརླབས། ད་དེ་ཚང་མ་གྲ་སྒྲིག་ཚང་མ་ཚར་རན་པོ་ཅིག་ད་ངེད་ཅག་ཨི་ཀ་སྐྱོད་ད་མཛད་ཟེར་ཏེ། ད་སུ་སྐྱོད་ད་མཛད་ཟེར་ན་པོ་ཅིག་བཅོམ་ལྡན་འཁོར་བཅས་གནས་འདིར་གཤེགས་སུ་གསོལ་ཟེར་ཏེ་འདུག་ག་ལེ། སྟོན་པ་རང་གི་ངོ་ཨིན་ན་ཟུག་གི་རང་གི་དྲིན་ཅན་རྩ་བའི་བླ་མ་ཨིན་པ་ལ་རྣམ་པ་སྟོན་པ་མཉམ་མེད་ཤཱཀྱ་ཐུབ་པ་དང་དེའི་སྲས། དེ་ནེ་ག་ཁེ་ཏེ་ན་ལྕམ་འཇམ་དབྱངས་ལ་སོགས་པ་ཧ་ལེ་ག་ཁེ་ཏེ་ན་ང་དང་ཟབ་མོ་ལྟ་བརྒྱུད་དང་རྒྱ་ཆེན་སྤྱོད་བརྒྱུད་ཀྱི་བརྒྱུད་པའི་བླ་མ་ལ་གཙོས་པའི་མདོར་བསྡུ་ན་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་དེ་ནེ་ངས་གནས་ཁྱད་པར་ཅན་བཀོད་པ་ཁྱད་པར་ཅན་ཅིག་ཨིན་ན་བཤམས་ཏེ་ཡོད། དེ་ཀ་སྐྱོད་ད་མཛད་ཟེར་ཏེ། སོང་པ་སང་ན་མ་ལུས་སེམས་ཅན་ཀུན་གྱི་མགོན་གྱུར་ཅིང་ཟེར་ན་པོ་ཅིག་མ་ལུས་སེམས་ཅན་ཟེར་ན་པོ་ཅིག་འགྲོ་བ་མ་ལུས་པ། མདོར་བསྡུ་ན་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་མགོན་ཟེར་ན་ཡང་འདྲ། སྐྱབས་ཟེར་ན་ཡང་འདྲ། དཔུང་གཉེན་ཟེར་ན་ཡང་འདྲ། སུ་ནོག་ཟེར་ན་སྟོན་པ་མཉམ་མེད་ཤཱཀྱ་ཐུབ་པ་དང་ད་མདོར་བསྡུ་ན་རང་གི་དྲིན་ཅན་རྩ་བའི་བླ་མ་དང་སྟོན་པ་མཉམ་མེད་ཤཱཀྱ་ཐུབ་པ་འཁོར་དང་བཅས་པ། སོང་པ་སང་ན་ཁོང་ཚང་མ་ཅི་ནོག་འགྲོ་བ་མ་ལུས་པའི་མགོན་གཅིག་པོ། དེ་ནེ་མ་འདྲིས་པའི་མཛའ་བཤེས་ཟེར་དོ་བ་ལེ། ད་ང་དང་ག་ཁེ་ཏེ་ན་མདོར་བསྡུ་ན་འགྲོ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ལ་ཐུགས་བརྩེ་བས་ཀུན་ནས་བསླངས་ཏེ་ད་བྱམས་པ་དང་བརྩེ་བའི་སྒོ་ནས་སྐྱོང་མཁན་སྐྱོབ་པ་མཛད་མཁན། དེ་ནེ་སྐྱབས་གནས་ཡང་དག་སྐྱབས་གནས་མཐར་ཐུག་པ་ཁེ་ཏེ་ན། སོང་པ་སང་ན་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཡིན་པ་སང་ན། ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཅི་ནོག་འགྲོ་བ་སེམས་ཅན་ཐམས་ཅད་ཀྱི་མགོན་སྐྱབས། ད་འགྲོ་བ་སེམས་ཅན་ཐམས་ཅད་ལ་དཀའ་ངལ་བར་དོ་ཅི་ཞིག་འཕྲད་ན་ཡང་དེ་ལ་སྐྱོབ་པར་མཛད་མཁན། དེ་ལ་དེ་ནེ་ག་ཁེ་ཏེ་ན་སྲུང་བར་མཛད་མཁན་པོ་འོ་ནི་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཡིན་པ་སང་ན་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཅི་ཡོད་དེ་ནོག་མ་ལུས་སེམས་ཅན་ཀུན་གྱི་མགོན་གྱུར་པ་ཡིན་ནོག་ཟེར་ཏེ་ནོག་བདུད་སྡེ་དཔུང་བཅས་མི་བཟད་འཇོམས་མཛད་ལྷ། ད་དེ་ནེ་ག་ཉོན་མོངས་པའི་བདུད། ལྷའི་བུའི་བདུད། ཕུང་པོའི་བདུད། འཆི་བདག་གི་བདུད། དེ་ན་ཙོགས་ལ་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ་ལ་སོགས་པ་མདོར་བསྡུ་ན། དེ་ནེ་ག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་པ་ལ་བར་དུ་གཅོད་པའི་ད་བདུད་ཀྱི་སྡེ་དཔུང་དང་བཅས་པ་ག་ཟུག་ཞིག་ཡིན་ན་ཡང་དེ་འཇོམས་པར་མཛད་མཁན། ཡང་མེན་ན་མེད་མཁན་བཅོ་བ་མཛད་མཁན། དེ་ཚང་མ་འཇོམས་པར་མཛད་མཁན་གྱི་ལྷ་ཡང་ངེད་ཅག་ཡིན་ནོག་དངོས་རྣམས་མ་ལུས་ཡང་དག་མཁྱེན་གྱུར་པའི། དེ་ན་ཙོགས་ལ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད། དེ་ནེ་དངོས་པོ་ཤེས་བྱ་ཐམས་ཅད་ཀྱི་གནས་ལུགས། དངོས་པོ་ཐམས་ཅད་ཀྱི་གནས་ལུགས། དེ་ནེ་ལག་མཐིལ་གྱི་སྐྱུ་རུ་ར་བཞིན་དུ་ཇི་ལྟ་བ་བཞིན་དུ་མངོན་སུམ་དུ་གཟིགས་ཤིང་མཁྱེན་པའི་བདག་ཉིད་ཅན་སོང་པ་སང་ན་དེ་ནེ་བདེན་པ་ད་ག་ཁེ་ཏེ་ན་བཞི་བཅོམ་དྲུག་ལྡན་དང་ལྡན་པའི། དེ་ནེ་རྒྱལ་བ་འཁོར་དང་བཅས་པའམ་རྒྱལ་བ་སྲས་དང་བཅས་པ། ངས་དེ་རིང་ཐེག་པ་ཆེན་པོའི་གསོ་སྦྱོང་བླངས་པའི་དོན་དུ། དེ་ནེ་ག་ཁེ་ཏེ་ན་ས་གཞི་ཐམས་ཅད། དེ་ནེ་བདེ་བ་ཅན་གྱི་ཞིང་གི་བཀོད་པ་ནང་བཞིན། དེའི་སྟེང་དུ་མཆོད་པའི་དངོས་པོ་བསམ་གྱིས་མི་ཁྱབ་པ། བྱང་ཆུབ་སེམས་དཔའ་ཀུན་ཏུ་བཟང་པོས་མཆོད་པའི་སྤྲིན་ནང་བཞིན་མཆོད་པའི་སྤྲིན་གྱི་ཕུང་པོ་བསམ་གྱིས་མི་ཁྱབ་པ་སྤུངས་པའི་གནས་འདི་རུ་ངེད་ཅག་ཐམས་ཅད་གཤེགས་སུ་གསོལ་ཟེར་ཏེ་ད་ང་དང་སྤྱན་འདྲེན་པོ་དེ་ནོག་སོང་པ་སང་ན་ད་ང་དང་སྤྱན་འདྲེན་ཙ་ན་དེ་ནེ་ག་ཁེ་ཏེ་ན་དག་ས་ངའི་ཀ་ན་ཡི་གེ་སྔོན་པོའི་ནང་ཡི་ཀ་ན་ཞུས་ཏེ་ཡོད། སོང་པ་སང་ན་ཅེས་རང་གི་དྲིན་ཅན་རྩ་བའི་བླ་མ་སྟོན་པ་ཐུབ་པའི་དབང་པོ་གསལ་བཏབ་ལ་གསལ་བ་ལ། ཡིན་ཅེས་པོ་ང་དང་རང་གི་དགེ་བའི་བཤེས་གཉེན་ནམ་དྲིན་ཅན་རྩ་བའི་བླ་མ་སྐྱབས་གསུམ་ཀུན་འདུས་ཀྱི་བདག་ཉིད་ཅན། དཔེར་ན་ང་དང་གོང་ས་ལྷ་མིའི་རྣམ་འདྲེན་རྒྱལ་བ་ཐམས་ཅད་མཁྱེན་པ། ད་ང་དང་ཚང་མའི་དྲིན་ཅན་རྩ་བའི་བླ། ད་ངོ་བོ་ཡིན་ཅེས་པོ་རང་གི་དྲིན་ཅན་རྩ་བའི་བླ་མ་ཡིན་པ་ལ། རྣམ་པ་ཁེ་ཏེ་ན་སྟོན་པ་མཉམ་མེད་ཤཱཀྱ་ཐུབ་པའི་རྣམ་པ་ཅན་དུ། དེ་ནེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ཀྱི་འཁོར་གྱིས་བསྐོར་ནས། ད་ང་དང་ཡོད་སའི་ག་ང་དང་ཐེག་པ་ཆེན་པོའི་གསོ་སྦྱོང་བླངས་སའི། དེ་ནེ་གནས་སུའམ་མདུན་དུ་ནམ་མཁའི་ཁ་སྤྱན་དྲངས་ནས་ཨ་ལེ་བསྐོར་ནས། སྤྱན་དྲངས་ན་མདུན་གྱི་ནམ་མཁར་མངོན་སུམ་དུ་ང་དང་དག་ས་ཁྲ་ལམ་མེ་ད་ང་དང་མཇལ་ཁ་ནང་བཞིན་ཅིག་མངོན་སུམ་དུ་ཡོད་བསམ་སྟེ་ང་དང་མོས་པ་ཅོ་ཅེས། མངོན་སུམ་དུ་ཡི་ག་བཞུགས་ཏེ་ཡོད་བསམ་སྟེ་ད་མདོར་བསྡུ་ན་ང་དང་ཕྱོགས་བཅུའི་རྒྱལ་བ་སྲས་དང་བཅས་པ་དེ་རིང་མདུན་གྱི་ནམ་མཁར་ངའི་ཚོགས་བསོད་ནམས་བསགས་པའི་རྟེན་དུ། ངའི་ཐེག་པ་ཆེན་པོའི་གསོ་སྦྱོང་བླངས་པའི་ག་རྟེན་དམ་པར་ཕྱོགས་བཅུའི་རྒྱལ་བ་སྲས་དང་བཅས་པ་དེ་རིང་ཕེབས་ཏེ་ཡོད་བསམ་སྟེ་མདོར་བསྡུ་ན་ད་ང་དང་ཁ་ན་ཚིག་སྐྱོར་ལེན་ཅིག་ མ་ལུས་སེམས་ཅན་ཀུན་གྱི་མགོན་གྱུར་ཅིག། བདུད་སྡེ་དཔུང་བཅས་མི་བཟད་འཇོམས་མཛད་ལ། དངོས་རྣམས་མ་ལུས་ཡང་དག་མཁྱེན་གྱུར། བཅོམ་ལྡན་འཁོར་བཅས་གནས་འདིར་གཤེགས་སུ་གསོལ། ཟེར་པོ་ཅིག་ང་ཏང་དམིགས་རྣམ་ལ་འོ་དེ་ནི་ཨིན་ན་ཟུག་རང་གི་དྲིན་ཅན་རྩ་བའི་བླ་མ་ཨིན་པ་ལ་རྣམ་པ་སྟོན་པ་མཉམ་མེད་ཤཱཀྱ་ཐུབ་པ་དང་ཨེ་ནི་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་འཁོར་གྱིས་བསྐོར་ནས་འོ་མདུན་གྱི་ནམ་མཁར་དེ་ནི་སྐྱོད་དེ་བསམ་སྟེ་དེ་ནི་ག་ཁེ་དེ་ན་སྐྱོད་དེ་ཡོད་བསམ་སྟེ་གདན་འདྲེན་ཞུས་ཏེ་ཡོད་ཕེབས་ས་མཛད་བསམ་སྟེ་ཨེ་ནི་ང་ཏང་མོས་པ་ཅོ་ཅེས་འོ་སོ་ན་སོ་ཅོ་པོ་ཅིག། དེ་ཀ་ན་ང་ཏང་ཅི་ནོག་འོ་ད་ང་ཏང་ཚོགས་བསོད་ནམས་བསགས་པའི་རྟེན་དུ་འོ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་འོ་ད་རང་གི་མདུན་དུ་སྤྱན་དྲངས་ཏེ་ནོག་ཧ་ལེ། འོ་སོང་པ་སང་ན་སྤྱན་དྲངས་པ་ཟེར་མཁན་པོ་འོ་དེ་ནོག་ད། སོང་པ་སང་ན་ད་ང་ཏང་ད་ཅི་ས་བཅད་གསུམ་པ་ཚོགས་ཞིང་སྤྱན་དྲངས་པ་ཟེར་མཁན་ཅིག་མེད་ན། འོ་དེ་འོ་ད་ང་ཏང་ཚོགས་ཞིང་སྤྱན་དྲངས་སྟངས་པོ་ག་ཟུག་ཡིན་ནོག་ཟེར་ན་ཚིགས་བཅད་པོ་ཅི་ནོག་ཟེར་ན་ཚིགས་པོ་ག་ཟུག་ཡིན་ཟེར་ན་འོ་ད་དག་ས་མ་ལུས་སེམས་ཅན་ཀུན་གྱི་ཞེས་སོགས་ཀྱི་ཤོ་ལོ་ཀ་གཅིག་པོ་ཁེ་དེ་ན་འོ་ད་ང་ཏང་ཚོགས་ཞིང་སྤྱན་དྲངས་པ་ནོག། འོ་ད་དེ་ཡོག་པ་ན་ཅེས་རང་གི་དྲིན་ཅན་རྩ་བའི་བླ་མ་ལ་ཟེར་མཁན་པོ་སྐྱོར་ཆ་མ་ནོག་ཧ་ལེ། ད་ང་ཏང་དེ་ཆོ་ག་སྐྱོར་ཆ་ཚང་ཅིག་སྐྱོར་ལུགས་སྐྱོར་སྟངས་པོ་ཐོ་རས་སྟིང་ན་ང་ཏང་ཨི་ཚང་མ་འགྲེལ་བཤད་པོ་ཞུ་ཚར་ཏེ་སྟིང་ན་འོ་ད་ང་ཏང་ཡང་ཆོ་ག་ཟུར་དུ་ཨེ་ནི་ང་ཏང་ཚང་མས་ཡང་མཉམ་པོ་འདོན་ལུགས་འདོན་སྟངས་ཅིག་ཡང་ང་ཏང་སྟིང་ན་ཞུ་ཅེས་ནོག། འོ་དེ་ཚང་མ་ཡང་ང་ཏང་ཀུ་ལེ་ཡ་འོ་ཡང་ཞིབ་གསལ་ཅོས་ཏེ་ང་ཏང་བདེ་མོ་ཅོས་ཏེ་ཡང་ཞུ་ཅེས་ཟེར་ནོག། སོང་པ་སང་ན་འོ་དེ་སྐྱོད་ད་ལེ། ད་བཞི་པའི་ཀ་ཡན་ལག་བདུན་པ་རྒྱས་བསྡུས་ཀྱི་ཚོགས་བསྟན་པ། ད་འོ་ན་ང་ཏང་ད་ཕྱོགས་བཅུའི་རྒྱལ་བ་སྲས་དང་བཅས་པ་སྤྱན་དྲངས། ཧ་ལེ་ག་ཁེ་དེ་ན་ང་ཏང་ཚོགས་ཞིང་སྤྱན་དྲངས་ཚར་སྟིང་མ་ན་ད་ང་ཏང་ཚོགས་བསོད་ནམས་བསགས་ཅེས་སི་ཐབས་ལམ་པོ་ཅི་ནོག་ཟེར་ན་ད་ཡན་ལག་བདུན་གྱི་སྒོ་ན་ཨེ་ནི་ཚོགས་བསོད་ནམས་ད་ག་ད་ང་ཏང་ཚོགས་བསགས་པ་དང་སྒྲིབ་པ་སྦྱང་བ་ཟེར་མཁན་པོ་ནོག། ད་དེའུ་ང་ཏང་ཡན་ལག་བདུན་པ་ལ་ཨིན་ན་སུ་གི་ཏུར་གུ་ན་མང་པོ་ཡོད་དེ་ནོག། ང་ཏང་དཔེར་ན་དགའ་ལྡན་ལྷ་བརྒྱའི་མགོན་གྱི་ཐུགས་ཀ་ན་ཟེར་ཕྱག་དཔེ་སྐྱོར་ར་མེད་ད་འོ་དེའང་ཡན་ལག་བདུན་པ་ཨིན་ནོག། མདོར་བསྡུ་ན་འཇམ་མགོན་བླ་མ་ཙོང་ཁ་པ་ཆེན་པོ་དང་སྲས་འཁོར་དང་བཅས་པ་འོ་ལ་ཡན་ལག་བདུན་གྱི་སྒོ་ན་ང་ཏང་ཚོགས་བསགས་ག་ཁེ་དེ་ན་འོ་ད་ཕྱག་འཚལ་བ་དང་མཆོད་པ་ཕུལ་བ་དང་འོ་ད་ནི་དེ་ན་ཙོགས་ལ་སྡིག་པ་བཤགས་པ་དང་དགེ་བ་ལ་རྗེས་སུ་ཡི་རང་བ་ལ་སོགས་པའི་ཡན་ལག་བདུན་གྱི་སྒོ་ན་ཚོགས་བསྟན་པ་ཟེར་མཁན་པོ་ནོག། ད་དེ་ན་ཙོགས་ལ་ང་ཏང་དེ་ནས་ག་ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། འཕགས་པ་འཇམ་དཔལ་གཞོན་ནུར་གྱུར་པ་ལ་ཕྱག་འཚལ་ལོ། ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན་ཟེར་མཁན་པོ་ཡང་འོ་ད་ང་ཏང་ཚོགས་བསོད་ནམས་ཏེ་ཨེ་ནི་ཡན་ལག་བདུན་གྱི་སྒོ་ན་ཚོགས་བསགས་སྒྲིབ་སྦྱང་ཡིན་ནོག། དེ་ན་ཙོགས་ལ་ང་ཏང་སྒྲོལ་མ་སྐྱོར་ར་མཛད་ཙ་ན་པོ་ཏ་ལ་ཡི་གནས་མཆོག་ན། རྟ་མགྲིན་ལྗང་གུ་ལ་འཁྲུངས་ཤིག་ཟེར་མཁན་ནི་ཨེ་ནི་ག་ཁེ་དེ་ན་འདྲེན་པའི་བར་དུ་བདག་གྱུར་ཅིག་ཟེར་མཁན་ཚུགས་པ་ཁེ་དེ་ན་འོ་ང་ཏང་སྒྲོལ་མའི་ཡན་ལག་བདུན་པ་ནོག། ད་ཡན་ལག་བདུན་པ་ཁེ་དེ་ན་ང་ཏང་ཆོ་ག་ཚང་མའི་ནང་ཡོང་ང་ནོག་ཧ་ལེ། འོ་རྒྱས་བསྡུས་ཤིག་མ་གཏོགས་ཆོ་ག་ཚང་མའི་ནང་ཡོང་དགོས་སོ། ཅི་ཟེར་ན་ཡན་ལག་བདུན་གྱི་སྒོ་ན་ཚོགས་བསྟན་ན་པོ་ཅིག་ཨེ་ནི་དེ་ཚོགས་པོ་ཁེ་དེ་ན་འོ་ད་བསོད་ནམས་པོ་ཁེ་དེ་ན་ཚོགས་བསོད་ནམས་པོ་ཁེ་དེ་ན་བདེན་པ་ཆ་ཚང་པོ་ཞིག་དང་འོ་དེ་ནས་ག་ཁེ་དེ་ན་རྣམ་པར་དག་པ་ཞིག་འགྱུར་ཡོད་པ་སང་ན་འོ་དེ་ནས་འོ་དེ་ཁག་ཅན་ཆེད་ཀྱག། སོང་པ་སང་ན་ད་དེ་རིང་ཡན་ལག་བདུན་པ་རྒྱས་བསྡུས་ཟེར་པོ་ཅིག་རྒྱས་པ་གལ་ཏེ་ང་ཏང་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ་ལེན་ན་ཙ་ཡ་དུས་ཚོད་ཡོད་ན་ཡན་ལག་བདུན་པ་རྒྱས་པའི་སྒོ་ན་ང་ཏང་ཚོགས་བསྟེན་ནས་བསམ་ན་ཨེ་ནི་ང་ཏང་ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན་ཟེར་མཁན་པོ་ཨེ་ནི་ག་ཁེ་དེ་ན་འོ་དེ་ང་ཏང་མདོར་བསྡུ་ན་ཏུར་གུ་ན་ཡོངས་གྲགས་ཀྱི་དེ་ནི་བཟང་པོར་སྤྱོད་པའི་སྨོན་ལམ་ན་འབྱུང་བའི་ཡན་ལག་བདུན་པའི་སྒོ་ན་ཨེ་ནི་ང་ཏང་ཚོགས་བསྟེན་ན་ཚང་མ་སང་རྒྱས་ཤོས་པོ་ནོག། གལ་ཏེ་ཡང་བར་བར་ལ་ང་ཏང་དུས་ཚོད་མེད་པ་ཡང་མེད་ན་ང་ཏང་ཙ་པིག་ཡང་ཅིག་ཐེག་ཆེན་གསོ་སྦྱོང་གི་སྡོམ་པ་ལེན་ན་དུས་ཚོད་ཙ་པིག་མགྱོགས་སར་ཨེ་ནི་ཀ་ཅོ་མཛད་དགོས་ཟེར་ན་ཨེ་ནི་དག་ས་ཡན་ལག་བདུན་པ་བསྡུས་པའོ་ཁེ་དེ་ན་དག་ས་ཡི་ཀ་ངས་བྲིས་ཏེ་བཀལ་ཏེ་ཡོད། ཨེ་ནི་རྒྱས་པ་ཁེ་དེ་ན་ད་དེ་རིང་ཡི་ཀ་ཞུ་བ་མེད། ཅི་ཡ་ཟེར་ན་ཡི་ཀ་ན་ང་ཏང་ཡང་དུས་ཚོད་མང་པོ་ཞིག་ཨེ་ནི་སོང་སྟངས་འདུག། སོང་པ་སང་ན་ད་དེ་ངས་ཀྱང་ཚང་མ་མཁྱེན་ན་མཁྱེན་ན་འདུག། གའོ་ཁེ་དེ་ན་བཟང་པོར་སྤྱོད་པའི་སྨོན་ལམ་ན་འབྱུང་བའི་འོ་ཡན་ལག་བདུན་པ་ཟེར་པ་ཅིག་སངས་རྒྱས་བཅོམ་ལྡན་འདས་རང་གི་འོ་ཞལ་ན་གསུངས་མཁན་ནི་སྨོན་ལམ་ཁྱད་པར་ཅན་ཅིག་ཡིན་ནོག། བཟང་པོར་སྤྱོད་དེ་ན་ཡན་ལག་བདུན་པ་ཁེ་དེ་ན་འོ་ད་ང་ཏང་ཚང་མས་འདོད་མ་མཁྱེན་མཁན་མེད་ཀྱག། ཚང་མས་མཁྱེན་ནི་ཅིག་དང་ཡིན་ནོག། སོང་པ་སང་ན་འོ་དེ་ནོག། ད་དེ་རིང་ཡི་ཀ་ན་དག་ས་ཡི་ཀ་ན་ཡན་ལག་བདུན་པའི་སྒོ་ན་ཚོགས་བསྟེན་པ་ཟེར་མཁན་པོ་ཅིག་ཨེ་ནི་སྒོ་གསུམ་གུས་པའི་སྒོ་ན་ཕྱག་འཚལ་ལོ། ད་ཡན་ལག་བདུན་པོ་འོ་ན་གོ་མའི་ཀ་ང་ཏང་ཡན་ལག་བདུན་པོ་ཅི་ནོག་ཟེར་ན་ཕྱག་འཚལ་བའི་ཡན་ལག། ཨེ་ནི་མཆོད་པ་ཕུལ་བའི་ཡན་ལག། འོ་དེ་ནས་སྡིག་པ་བཤགས་པའི་ཡན་ལག། ཨེ་ནི་དགེ་བ་ལ་རྗེས་སུ་ཡི་རང་བའི་ཡན་ལག། ཨེ་ནི་ག་ཁེ་དེ་ན་སྐུ་མྱ་ངན་ལས་མི་འདའ་བར་ཨེ་ནི་བཞུགས་པའི་ཡན་ལག། ཨེ་ནི་ཆོས་ཀྱི་འཁོར་ལོ་བསྐོར་བར་བསྐུལ་བའི་ཡན་ལག། ཨེ་ནི་ག་ཐ་མའི་ཀ་ཁེ་དེ་ན་ཨེ་ནི་དགེ་བ་རྣམས་རྫོགས་པའི་བྱང་ཆུབ་ཏུ་བསྔོ་བའི་ཡན་ལག་ཟེར་ཏེ་མདོར་བསྡུ་ན་འོ་ཕྱག་འཚལ་ཏུར་གུ་ན་ང་ཏང་ཕྱག་འཚལ་བ་དང་མཆོད་ཅིང་བཤགས་པ་དང་རྗེས་སུ་ཡི་རང་བསྐུལ་ཞིང་གསོལ་བ་དང་དགེ་བ་ཅུང་ཟད་བདག་གིས་ཅི་བསགས་པ་ཐམས་ཅད་རྫོགས་པའི་བྱང་ཆུབ་ཆེན་པོར་བསྔོ་ཟེར་མཁན་ནི་ཡང་ཡན་ལག་བདུན་པ་ཨེ་ནི་ཤོ་ལོ་ཀ་གཉིས་སི་ནང་སྐྱོར་ན་འོ་དེ་ཤོ་ལོ་ཀ་གཅིག་གི་ནང་སྐྱོར་ན་འོ་དེ་ཡང་ཡིན་ནོག། ད་ཡིན་ན་སྐབས་སུ་བབ་པ་སྒོ་གསུམ་གུས་པའི་སྒོ་ན་ཕྱག་འཚལ་ལོ། འོ་ད་ང་ཏང་ཕྱག་འཚལ་ཙ་ན་ལུས་ངག་ཡིད་གསུམ་འོ་སྒོ་གསུམ་འོ་ད་གུས་པ་དང་བཅས་པའི་སྒོ་ནས་གུས་འདུད་དང་བཅས་པའི་སྒོ་ནས་འོ་ད་སྒོ་གསུམ་གུས་པའི་སྒོ་ནས་ཕྱག་འཚལ་ན་ཨེ་ནི་ཅི་ཆེད་ཀྱག་ཟེར་ན་སྔར་དེ་ནི་ང་ཏང་སྒོ་གསུམ་གྱི་སྒོ་ནས་ལས་ངན་པ་དང་སྡིག་པ་མི་དགེ་བ་དང་འོ་ད་དེ་ནི་ག་ཅི་ཞིག་བསགས་ཏེ་ཡོད་ན་འོ་དོ་བྱང་ཞིང་དག་པར་མ་ཟད་ཨེ་ནི་ལུས་ངག་ཡིད་གསུམ་པོ་ཁྱེར་ཏེ་ན། འོ་དེ་ནི་ཚོགས་བསོད་ནམས་བསགས་ཡོད་པ་སང་ན་དེ་ལ་བརྟེན་ཏེ་འོ་ད་ལུས་ངག་ཡིད་གསུམ་པོ་ཁྱེར་ཏེ་ན་དགེ་བའི་ཕྱོགས་གང་བོ་ཞིག་ག་བཀོལ་ན་ཡང་བཀོལ་དུ་རུང་ཅ་ཞིག་དང་འོ་དགེ་བའི་ཕྱོགས་གང་བོ་ཞིག་ག་དེ་ནི་ང་ཏང་བསྟེན་ན་ཡང་འོ་དེ་དགེ་བ་རྣམས་ཁྱེར་ཏེ་ན་ང་ཏང་ཨེ་ནི་ལས་སླ་མོ་ཞིག་དང་འོ་དེ་ནི་ག་ཁྱེར་ཏེ་ན་ལུས་ངག་ཡིད་གསུམ་གྱི་འོ་དེ་ནི་ག་ཁྱེར་ཏེ་ན་འོ་ད་ང་ཏང་རྐྱེན་ངན་པ་དང་བར་ཆད་ངན་པ་ཐམས་ཅད་སེལ་ཏེ་འོ་ད་ང་ཏང་ལུས་ངག་ཡིད་གསུམ་པོ་ཁྱེར་ཏེ་ན་ཐང་པོ་ཞིག་དང་རྒྱལ་ལ་ཞིག་དང་རྒྱལ་ཡོང་ཅེས་སི་དོན་དག་ག་འོ་ད་ང་ཏང་དེ་ནི་སྒོ་གསུམ་གུས་པའི་སྒོ་ནས་ཨེ་ནི་ཕྱག་འཚལ་ཅེས། ད་དངོས་བཤམས་ཡིད་སྤྲུལ་མཆོད་སྤྲིན་མ་ལུས་འབུལ། འོ་ད་དེ་ནི་མཆོད་པ་ཕུལ་བའི་ཡན་ལག། ད་སྒོ་གསུམ་གུས་པའི་སྒོ་ནས་ཕྱག་འཚལ་ན་ཟེར་ན་ཕྱག་འཚལ་བའི་ཡན་ལག། འོ་ད་དངོས་བཤམས་ཡིད་སྤྲུལ་མཆོད་སྤྲིན་མ་ལུས་འབུལ་ཟེར་མཁན་པོ་ཅིག་དངོས་སུ་ང་ཏང་ཐུར་རྒྱུད་ནས་ཞུ་མཁན་ཙོགས་ལ་ཨེ་ནི་ང་ཏང་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་ལ་མཆོད་པ་ཕུལ་ཅེས་པོ་ལ་དངོས་སུ་བཤམས་པའི་མཆོད་པ་ཞིག་དང་ཡིད་ཀྱིས་སྤྲུལ་པའི་མཆོད་པ་ཞིག་ཡོད་པ་སང་ན་འོ་ད་དངོས་སུ་བཤམས་པའི་མཆོད་པ་ཡིན་ན་ཡང་འདྲ། ཡིད་ཀྱིས་སྤྲུལ་པའི་མཆོད་པ་ཡིན་ན་ཡང་འདྲ། འོ་དེ་མཆོད་པའི་སྤྲིན་གྱི་ཕུང་པོ་མ་ལུས་པ་འོ་དེ་ནི་ག་དྲིན་ཅན་རྩ་བའི་བླ་མའམ་འོ་དེ་ནི་སྟོན་པ་མཉམ་མེད་ཤཱཀྱ་ཐུབ་པ་དང་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ལ་འོ་ངས་དེ་རིང་འོ་མཆོད་པ་འབུལ་ཡིན་ཟེར་ཏེ་འོ་ད་སྦྱིན་པའི་མཆོག་ཏུ་གྱུར་པ་ཡར་དཀོན་མཆོག་ལ་མཆོད་པ་ཡིན་པ་སང་ན་འོ་ད་ང་ཏང་འདི་ག་ན་འོ་དེ་ནི་སྦྱིན་པའི་ཉམས་ལེན་པོ་ཡང་ཡིན་ནའང་ཚང་སྟེ་ཡོང་བ་ཀྱག། ད་དེ་ན་ཙོགས་ལ་ཨེ་ནི་གསུམ་པའི་ཀ་ན་ཁྱེར་ཏེ་ན་ཐོག་མེད་ནས་བསགས་སྡིག་ལྟུང་ཐམས་ཅད་བཤགས། ད་བཤགས་པའི་ཡན་ལག་པོ། འོ་ད་བཤགས་པ་ཞུ་དགོས་ཤེས་པོ་ཅི་ནོག་ཟེར་ན་ད་སྔ་ལ་ཞུ་མཁན་ནང་ཙོགས་ལ་འོ་དེ་ནི་ང་ཏང་སྐྱེ་བ་ཐོག་མ་ང་ཏང་སྐྱེ་བ་ག་ན་ནན་ཏེ་ཡོངས་པིན་ཟེར་པོ་ཅིག་འདི་ཐོག་མ་ཡིན་ཟེར་ཅེས་ཡོད་མེད་ཀྱག་སོང་པ་སང་ན་ང་ཏང་སྐྱེ་བ་ལ་ཐོག་མ་མེད་པ་སང་ན་ནམ་ཞིག་ང་ཏང་སྐྱེ་བ་ཞིག་བླངས་པ་ན་ཕར་ལ་དེ་ན་འོ་ད་ང་ཏང་སང་ལས་ངན་པ་དང་སྡིག་པ་མི་དགེ་བ་མང་པོ་ཞིག་བསགས་ཡོད་པ་སང་ན་མ་ཤེས་རྨོངས་པའི་དབང་གིས་ཡང་བསགས་ཡོད་ཀྱག། འོ་ཤེས་བཞིན་དུ་བསམ་བཞིན་དུ་ཡང་འོ་ཉོན་མོངས་པའི་གཞན་དབང་དུ་སོང་སྟེ་ཡང་བསགས་ཡོད་ཀྱག། འོ་སོང་པ་སང་ན་ད་སྐྱེ་བ་ཐོག་མ་མེད་པ་ན་དུས་དེ་རིང་ཚུགས་པ་ངས་ལས་ངན་པ་དང་སྡིག་པ་མི་དགེ་བ་ཅི་ཞིག་བསགས་ཏེ་ཡོད་ན་འོ་དེ་ཐམས་ཅད་འོ་ད་དེ་རིང་མཐོལ་ལོ་བཤགས་ཟེར་ཏེ་འོ་ད་སྡིག་པ་བཤགས་ཅེས་ལ་སྔན་ཆད་ལ་འགྱོད་སེམས་དང་ཕྱིན་ཆད་ལ་སྡོམ་སེམས་ཡོད་ན་སྡིག་པ་ཨེ་ནི་ང་ཏང་དག་ག་ནོག་ཟེར། ཡིན་ན་ཟུག་གི་ཐུར་རྒྱུད་ན་སྡིག་པ་ལ་ཡོན་ཏན་ཅང་མེད་ཀྱག། ཡིན་ནའང་བཤགས་པ་ཞུ་ན་སྡིག་པ་དག་ཅེས་པོ་ཁྱེར་ཏེ་ན་སྡིག་པའི་ཡོན་ཏན་ཡིན་ནི་ཞུ་ནོག། སོང་པ་སང་ན་སྡིག་པ་ལ་ཡོན་ཏན་ཅིག་ཅི་ཡོད་ཀྱག་ཟེར་ན་གལ་ཏེ་འོ་ད་ང་ཏང་དེ་ནི་ག་སྔན་ཆད་ལ་སྔར་བྱས་པ་ལ་འགྱོད་སེམས་དང་ཕྱིན་ཆད་ལ་དེ་ཙོགས་མི་ཅོ་བསམ་སྟེ་ང་ཏང་སྡོམ་སེམས་དང་ལྡན་པའི་སྒོ་ནས་འོ་དེ་ནི་ང་ཏང་ག་ཁྱེར་ཏེ་ན་སྡིག་པ་བཤགས་ན་འོ་དེ་སྡིག་པ་དག་ཉན་ཅེས་ཤིག་དང་དག་རུང་ཅེས་ཤིག་ཡོད་པ་སང་ན་འོ་ད་ང་ཏང་སང་འོ་དེ་ནི་ག་ཐོག་མེད་ནས་བསགས་སྐྱེ་བ་ཐོག་མ་མེད་པ་ནས་བསགས་པའི་སྡིག་པ་དང་ལྟུང་བའི་ཚོགས་ཅི་ཞིག་ཡོད་ན་འོ་དེ་ཐམས་ཅད་འོ་དེ་རིང་ཕྱོགས་བཅུའི་རྒྱལ་བ་སྲས་དང་བཅས་པའི་སྤྱན་སྔར་འོ་ངས་མཐོལ་ལོ་བཤགས། སྔན་ཆད་ལ་ང་བདེན་པ་རང་དེ་ནོར་འཁྲུལ་སོང་ཏོ། འོ་ད་ལྟ་སེམས་གཏིང་ན་འོ་དེ་ནི་ང་ཏང་ཚོར་བ་དང་བཅས་པའི་སྒོ་ནས་འགྱོད་པ་དང་བཅས་པའི་སྒོ་ནས་བཤགས་དགོས་ཤེས་པོ་ཡང་ཨེ་ནི་མ་ཁག་ཅན་ཆེད་ཀྱག། ཨེ་ནི་དེའི་མཇུག་ལ་སྐྱེ་འཕགས་དགེ་བ་རྣམས་ལ་རྗེས་ཡི་རང་། འོ་སྐྱེ་འཕགས་ཟེར་མཁན་པོ་ཅིག་སོ་སོ་སྐྱེ་བོ་དང་འཕགས་པ། འོ་ད་ང་ཏང་གང་ཟག་དཔེར་ན་ང་ཏང་ཚང་མ་ཁྱེར་ན་སོ་སྐྱེ་དེ་ན་སོ་སྐྱེ་ཟེར་ན་ཐ་མལ་པ། འོ་ད་དེ་ནི་ལམ་མཐོང་ལམ་ཐོབ་མཁན་ན་མཐོང་ལམ་རྣམས་དེ་ནི་སྒོམ་ལམ་མི་སློབ་ལམ་ཐོབ་མཁན་ནི་ཨེ་ནི་འཕགས་པའི་གང་ཟག་རྣམས། འོ་ད་མདོར་བསྡུ་ན་སོ་སྐྱེ་ཨེ་ནི་ག་ཚོགས་ལམ་དང་སྦྱོར་ལམ་ལ་ཞུགས་པའི་འོ་དེ་ནི་ག་ཉན་ཐོས་རང་རྒྱལ་བྱང་ཆུབ་སེམས་དཔའ་ག་ཟུག་ཞིག་ཡིན་ན་དེ་ན་ཙོགས་ལ་འཕགས་པའི་གང་ཟག་ཨེ་ནི་ག་ཁྱེར་ཏེ་ན། མཐོང་ལམ་སྒོམ་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ་པ་ལ་སོགས་པ་ག་ཟུག་ཞིག་ཡོད་ན་འོ་ཁོང་ཚང་མས་དགེ་བ་རླབས་པོ་ཆེ་བསགས་ཏེ་ཡོད་དེ་ནོག། སོང་པ་སང་ན་ཨེ་ནི་ཁོང་ཚང་མའི་དགེ་བ་ལ་འོ་དེ་རིང་ངས་འོ་རྗེས་སུ་ཡི་རང་ཞུ་ཡིན་ཟེར་ཏེ། ཡིན་ན་སུ་ཡིན་ང་ཏང་རྗེས་སུ་ཡི་རང་ཞུ་ཅེས་པོ་མ་ཁག་ཅན་ཆེད་ཀྱག། ཅི་ཟེར་ན་རྗེས་སུ་ཡི་རང་གི་དགེ་བ་ཁྱེར་ཏེ་ན་ཨེ་ནི་དགེ་བ་ཁྱེར་ཏེ་ན་ང་ཏང་སྒྲུབ་སླ་པོ་ཞིག་དང་ཨེ་ནི་དགེ་བ་ཁྱེར་ཏེ་ན་སླ་པོ་ཆེ་བསགས་ཅེས་སི་ང་ཏང་ཨེ་ནི་ག་ལམ་ཡང་དག་པ་ཞིག་ཡིན་ཀྱག། ག་འོ་ཁྱེར་ཏེ་ན་དཔེར་ན་ང་ཏང་ཐུར་རྒྱུད་ན་ཡོང་འདུག་བ་ལེ། ཨེ་ནི་ག་ཁྱེར་ཏེ་ན། འབད་པ་ཆུང་ངུས་རླབས་ཆེན་ཚོགས་འདུ་ལ། དགེ་ལ་རྗེས་སུ་ཡི་རང་མཆོག་ཏུ་གསུངས་ཟེར་ཏེ་དེ་འཇམ་མགོན་བླ་མ་ཙོང་ཁ་པ་ཆེན་པོས་ཨེ་ནི་རྟོགས་བརྗོད་བདུན་ལེགས་མའི་ནང་དེའོ་གསུངས་ཏེ་འདུག་བ་ལེ། འོ་གསུངས་ཏེ་པ་ཅི་ནོག་ཟེར་ན་འབད་པ་དགེ་རྗེས་སུ་ཡི་རང་ཟེར་མཁན་པོ་མི་གཞན་ཅིག་གིས་དགེ་བ་བསགས་ན་དགེ་བ་བསགས་ཏེ་ཡོད་མཁན་པོ་ལ་འོ་དོ་རྒྱལ་ལ་ཡིན་ནོག། དོ་མ་དྲག་པོ་ཡིན་ནོག། བསོད་ནམས་ཆེ་བསོད་བདེ་ཆེ་ཟེར་ཏེ་ང་ཏང་དགའ་ལང་ལང་སྤྲོ་ལང་ལང་ཡོང་ཅེས་པོ་ལ་ང་ཏང་ཅི་ཟེར་ནོག། དགེ་ལ་རྗེས་སུ་ཡི་རང་ཞུ་ནོག། འོ་སོང་པ་སང་ན་ད་སྔར་དེ་ནས་ག་ཁྱེར་ཏེ་ན་འདས་པའི་ ཨེ་ནི་ད་ལྟར་བཞུགས་པའི་འོ་དེ་ནི་སོ་སོ་སྐྱེ་བོ་དང་བྱང་ཆུབ་སེམས་དཔའ་དང་ཉན་ཐོས་དང་རང་རྒྱལ་དང་དེ་སྣ་ཚོགས་ལ་འཕགས་པའི་གང་ཟག་ཐམས་ཅད་ཀྱིས་དགེ་བ་ཙམ་ཞིག་བསགས་ཏེ་ཡོད་ན་དེ་ལ་ང་འོ་དེ་ནི་ཐད་པོ་རག་དགའ་མོ་རག་འོ་དེ་དག་ཐམས་ཅད་བསམ་གྱིས་མི་ཁྱབ་པ་ཡིན་ནོ། འོ་དེ་དག་ཐམས་ཅད་བདེན་པའི་ཨེ་ནི་ག་ཁེ་ཏེ་ན་ཅིག་ད་ག་ཁེ་ཏེ་ན་ཧ་ལེ་དེ་ནི་ག་དགེ་བ་ཐམས་ཅད་དཔག་ཏུ་མེད་པ་བསགས་ཏེ་འོ་ད་དེ་དག་ཐམས་ཅད་ལ་ང་དང་སེམས་སི་ནང་འོ་དགའ་ཞིང་སྤྲོ་ཞིང་འོ་སེམས་ནང་ལ་འོ་ད་དགའ་བ་སྒོམ་ན་འོ་དེ་ལ་ང་དང་ཅི་ཟེར་ནོག་དགེ་བ་ལ་རྗེས་སུ་ཡི་རང་བ་ཟེར་ནོག་འོ་ད་དེ་ཀུན་ཁེ་ཏེ་ན་བདེན་པའི་ཨེ་ནི་ང་དང་ཁག་ཅན་ཆེད་ཀྱག་ད་དེ་ནས་དགེ་ལ་རྗེས་སུ་ཡི་རང་སྐྱོད་ད་ལེ། ད་དེ་སོགས་པའི་ཀ་འཁོར་བ་མ་སྟོངས་བར་དུ་ལེགས་བཞུགས་ན་ཟེར་པོ་ཅིག་འོ་ད་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཨེ་ནི་ག་དེ་ན་རང་གི་དྲིན་ཅན་རྩ་བའི་བླ་མ། འོ་དཔེར་ན་ང་དང་ཚང་མ་ཡིན་ན་དག་ས་ན་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ། འོ་ང་དང་ཚང་མའི་འགྲོ་བའི་དོན་མཛད་དེ་ཅིག་ང་དང་འགྲོ་བ་སེམས་ཅན་ལ་ཨེ་ནི་ཆོས་འཁོར་བསྐོར་བའམ་འགྲོ་བ་སེམས་ཅན་ལ་ཚོགས་གསོག་པ་དང་བསོད་ནམས་བསགས་པའི་རྟེན་དུ། ཨེ་ནི་འཁོར་བ་མ་སྟོངས་བར་དུ་ཨེ་ནི་བཞུགས་ས་མཛད། འཁོར་བ་མ་སྟོངས་བར་དུ་འོ་འགྲོ་བའི་དོན་མཛད་དེ་ཅིག་བཞུགས་ས་མཛད་ཟེར་ཏེ་འོ་དོར་དུ་ན་ང་དང་བརྟན་བཞུགས་ཕུལ་ཏེ་ནོག་ཧ་ལེ། དེ་མཇུག་དེ་ལ་ཨེ་ནི་འགྲོ་ལ་ཆོས་ཀྱི་འཁོར་ལོ་བསྐོར་བ་དང་། འོ་ད་འགྲོ་བ་སེམས་ཅན་ཐམས་ཅད་ཀྱི་ཚོགས་དང་བསོད་ནམས་བསགས་པའི་རྟེན་དུ་བཞུགས་ས་མ་ཟད། ཨེ་ནི་ང་དང་འགྲོ་བ་སེམས་ཅན་ཚང་མ་ལ་འོ་དེ་ནི་ཆོས་ཀྱི་འཁོར་ལོ་བཀའ་སློབ་ལམ་སྟོན་འོ་ཡང་ན་ཡང་དུ་གསུང་བ་མཛད། འོ་བཀའ་སློབ་ལམ་སྟོན་ཡང་ན་ཡང་དུ་སལ་ལ་མཛད། འོ་དེ་ནི་ག་མི་ཤེས་རྨོངས་པའི་མ་རིག་པའི་དབང་དུ་སོང་བའི་འགྲོ་བ་ལོང་བ་ན་ལྟ་བུ་རྣམས་ལ་འོ་ལམ་ཁྲིད་མཛད་ད་མཛད། འོ་ངེད་ཅག་ལ་ཆོས་ཀྱི་ལམ་ཡང་དག་པ་བསྟན་ཏེ་འོ་ང་ཞ་སེམས་ཅན་ཐམས་ཅད་ཀྱང་འོ་དེ་ནི་ག་འཁོར་བའི་ནང་ན་འདྲེན་པར་མཛད། དེའི་དོན་དུ་ཨེ་ནི་ངེད་ཅག་ང་ཞ་ཆོས་འཁོར་བསྐོར་བ་མཛད་ཟེར་ཏེ་མདོར་བསྡུ་ན་ཆོས་ཀྱི་འཁོར་ལོ་མ་ལུས་པ་བསྐོར་བ་བསྐུལ་བའི་འོ་དེ་ནི་ཡན་ལག་མདོར་བསྡུ་ན་ཆོས་འཁོར་བསྐུལ་བའི་བསྐོར་བར་ཨེ་ནི་བསྐུལ་བའི་ཡན་ལག་མདོར་བསྡུ་ན་ཆོས་ཀྱི་འཁོར་ལོ་བསྐོར་བ་མཛད། ཆོས་འཁོར་གསུང་བ་མཛད་ཟེར་ཏེ། འོ་ད་དེ་ན་ཚོགས་ལ་ཐ་མའི་ཀ་བདག་གཞན་དགེ་རྣམས་བྱང་ཆུབ་ཆེན་པོར་བསྔོ་ཟེར་པོ་ཅིག་བསྔོ་བའོ། ཨེ་ནི་བསྔོ་བའོ་ཁེ་ཏེ་ན་ང་དང་ཏུར་རྒྱུ་ན་ཨེ་ནི་ཁག་ཅན་ཆ་ནོག་ཟེར་ཁན་པོ་ང་དང་ཚང་མས་མཁྱེན་ནས་ཅིག་དང་ཡིན་ནོག་འོ་ད་ཙམ་ཞིག་དགེ་བ་བསགས་ཏེ་ཡོད་ན་དགེ་བའོ་ཁེ་ཏེ་ན་ཨེ་ནི་ང་དང་ཏུར་རྒྱུ་ན་བཟང་པོ་སྤྱོད་པའི་སྦྱོར་ཨེ་ནི་སྨོན་ལམ་མི་ནང་བསྔོ་བ་མཛད་དེ་ད་འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ། འོ་ད་མདོར་བསྡུ་ན། རྗེ་བཙུན་འཇམ་པའི་དབྱངས་དང་འོ་ད་ཁོང་རྣམས་ཀྱི་དགེ་བ་ག་ཟུག་ཞིག་བསྔོས་ཏེ་ཡོད་ན་དེ་ན་ནང་བཞིན་ཅིག་ངའི་དགེ་བ་ཡང་བསྔོ་ཡིན་བསམ་སྟེ། འོ་དག་ས་ངའི་དགེ་བ་འོ་ད་ཕྲ་ལ་ཕྲན་བུ་ཙམ་ཞིག་བསགས་ཏེ་ཡོད་ན་དེ་དག་དགེ་བ་ཐམས་ཅད་འོ་དེ་ནས་ག་ཁེ་ཏེ་ན་འོ་བླ་མ་སྐྱེས་བུ་དམ་པ་རྣམས་སྐུ་ཚེ་བསྐལ་བརྒྱར་བརྟན་པའི་རྒྱུ་རུ་འགྱུར་བར་ཤོག་བསམ་སྟེ། འོ་སངས་རྒྱས་སི་བསྟན་པ་ཡུན་རིང་དུ་གནས་པའི་རྒྱུ་རུ་འགྱུར་བར་ཤོག་བསམ་སྟེ། འོ་དེ་ནས་ག་ཁེ་ཏེ་ན་ད་དེ་ན་ཚོགས་ལ་ག་མདོར་བསྡུ་ན་རང་གཞན་གྱི་དགེ་བ་འོ་ད་ཙམ་ཞིག་བསགས་ཏེ་ཡོད་ན་ཡང་འོ་དགེ་བ་ཨེ་ནི་རྫོགས་བྱང་དུ་བསྔོ་བའམ་བླ་ན་མེད་པའི་བྱང་ཆུབ་ཏུ་བསྔོ་བའམ་སངས་རྒྱས་སི་བསྟན་པ་རྒྱས་པའི་རྒྱུ་རུ་བསྔོ་བའམ་ཡང་མེད་ན་ཨེ་ནི་བསྟན་འཛིན་གྱི་སྐྱེས་བུ་དམ་པ་རྣམས་སྐུ་ཚེ་བསྐལ་བརྒྱར་བརྟན་ཅིང་ཨེ་ནི་མཛད་འཕྲིན་རྒྱས་པའི་རྒྱུ་རུ་བསྔོ་ན། འོ་ད་དེ་ན་བསྔོ་མཁན་ནང་བཞིན་གྱི་རྒྱུ་རེད་པ་སང་ན་ཨེ་ནི་དེ་ཀ་ན་ང་དང་ཅི་ཐོབ་པའི་ཀྱག་ཟེར་ན་ཡང་ཚོགས་བསོད་ནམས་རླབས་པོ་ཆེ་ཞིག་ང་དང་ཐོབ་སྟེ་ཡོང་ང་ནོག་གསུངས་ནོག་གསུངས་པ་སང་ན་འོ་ད་དེ་རིང་ཀ་ང་དང་ཞུ་ཅེས་སི་དོན་དག་པོ་ཅི་ནོག་ཟེར་ན། འོ་དེ་ནི་བཞི་པ་ཡན་ལག་གི་བདུན་པ་རྒྱས་བསྡུས་ཀྱི་སྒོ་ནས་འོ་ཚོགས་བསྟེན་པ་ཟེར། རྒྱས་པའི་སྒོ་ནས་ཚོགས་བསྟེན་སྟངས་པོ་ཅི་ནོག་ཟེར་ན་བཟང་པོར་སྤྱོད་པའི་སྨོན་ལམ་ན་འབྱུང་བའི་ཇི་སྙེད་སོགས་དང་ཞེས་སོགས་ཀྱི་ཨེ་ནི་ཚིགས་བཅད་ཀུན་བཏོན་ནས་ཅིག་ཨེ་ནི་ང་དང་ཡན་ལག་བདུན་གྱི་སྒོ་ནས་འོ་ཚོགས་བསྟེན་ཅེས་པོ་ཡིན་ནོག་བསྡུས་པ་ཁེ་ཏེ་ན་སྒོ་གསུམ་གུས་པའི་སྒོ་ནས་ཕྱག་འཚལ་ལོ། དངོས་བཤམས་ཡིད་སྤྲུལ་མཆོད་སྤྲིན་མ་ལུས་འབུལ། ཐོག་མེད་ནས་བསགས་སྡིག་ལྟུང་ཐམས་ཅད་བཤགས། སྐྱེ་འཕགས་དགེ་ལ་དགེ་བ་རྣམས་ལ་རྗེས་ཡི་རང་། འཁོར་བ་མ་སྟོངས་བར་དུ་ལེགས་བཞུགས་ནས། འགྲོ་ལ་ཆོས་ཀྱི་འཁོར་ལོ་བསྐོར་བ་དང་། བདག་གཞན་དགེ་རྣམས་བྱང་ཆུབ་ཆེན་པོར་བསྔོ། ཟེར་མཁན་པོ་འོ་ད་བསྡུས་པ་བོ་ནོག་འོ་ད་དེ་སང་བསྡུས་པ་སྐྱོར་ན་ཨེ་ནི་ཕྱག་འཚལ་བ་དང་མཆོད་ཅིང་བཤགས་པ་དང་རྗེས་སུ་ཡི་རང་བསྐུལ་ཞིང་གསོལ་བ། དགེ་བ་ཅུང་ཟད་བདག་གིས་ཅི་བསགས་པ། ཐམས་ཅད་རྫོགས་པའི་བྱང་ཆུབ་ཆེན་པོར་བསྔོ་ཟེར་ཏེ་འོ་ད་དེ་སང་བསྡུས་པ་སྐྱོར་ན་བསམ་ན་འོ་དེ་ནོག་སོང་པ་སང་ན་འོ་ད་དེ་རིང་ང་དང་སློབ་ཚན་པོ་ཨེ་ནི་ག་ཁེ་ཏེ་ན་ཨེ་ནི་མདང་སྔ་ལ་ཞུ་མཁན་ནང་ཙོགས་ལ་ཨེ་ནི་ག་ཁེ་ཏེ་ན་ཨེ་ནི་སྔོན་འགྲོའི་ཐབས་བསྟེན་པ་ཟེར་མཁན་མི་ནང་སྐྱབས་འགྲོ་སེམས་བསྐྱེད། ཨེ་ནི་མཆོད་རྫས་བྱིན་གྱིས་བརླབས་པ། ཨེ་ནི་ད་དེ་རིང་ཚོགས་ཞིང་སྤྱན་དྲངས་པ་དང་ཡན་ལག་བདུན་པ་རྒྱས་བསྡུས་ཀྱི་སྒོ་ནས་ཚོགས་བསྟེན་པ་ཟེར་མཁན་པོ་ནོག་ཧ་ལེ། སོང་པ་སང་ན་འོ་ད་ང་དང་ཚང་མས་འོ་ད་ཐེག་པ་ཆེན་པོའི་གསོ་སྦྱོང་ལེན་ཙ་ན་འོ་དེ་ཚང་མ་ཚང་ཚང་འགྲིག་འགྲིག་འོ་དེ་ནི་ང་དང་མཁྱེན་ཏེ་འོ་སྐྱོར་ལུགས་སྐྱོར་སྟངས་ཀུན་ཆད་ལྷག་མེད་པ་སྐྱོར་རིན་ཅིག་ཨེ་ནི་ང་དང་རང་ན་རང་དེ་ཕྱག་དཔེ་ཀུན་ཡོང་དགོས་ཤེས་པའང་ཁག་ཅན་ཆ་ནོག་སོང་པ་སང་ན་འོ་ད་རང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 ་ཐེག་ཆེན་གསོ་སྦྱོང་གི་སྡོམ་པ་ལེན་ན་མཛད་ཙ་ན་འོ་རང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 ་ཕྱག་དཔེ་སིལ་ལ་མཁྱེན་མཁན་ཚང་མས་ཨེ་ནི་དེ་ག་ཁེ་ཏེ་ན་ཕྱག་དཔེ་སིལ་ལིན་ཅིག་ཨེ་ནི་ད་ཕྱག་དཔེ་སིལ་ལ་མ་མཁྱེན་མཁན་ཡོད་ན་ཨེ་ནི་ད་ཡང་གཞན་རེ་ན་མཉམ་པོ་ཨེ་ནི་ར་ད་རང་གིས་འོ་མོས་པ་དང་ཡིད་ཆེས་སྐྱོན་ཅིག་མ་གཏོགས་ཨེ་ནི་ཐབས་ལམ་མེད་ཀྱག་ ཨ་ནི་ཕྱག་དཔེ་སིལ་ལ་མཁྱེན་མཁན་ངོ་ནས་འོ་ཏུར་རྒྱུན་ན་དེ་ནི་ཐེག་པ་ཆེན་པོའི་གསོ་སྦྱོང་གི་ཕྱག་དཔེ་འོ་ཉ་ར་མཛད་དེ་ཨ་ནི་བོར་དགོས་ཤེས་པོ་མ་ཁག་ཅན་ཡིན་ནོག། ད་དེའོ་ཐོ་རས་ང་ཏང་མ་ཤི་ཚུག་པ་དགོས་ཤེས་སི་ཨ་ནི་ཅ་ལག་ཅིག། འོ་ད་དེ་ཕྱག་དཔེ་ངོ་ཉ་ར་མཛད་ན་ང་ཏང་མཛད་རིན་ཆོག་པ་ནོག། འོ་ད་ང་ཏང་མང་པོ་ཞིག་གིས་ཨ་ནི་ནང་ཁང་པའི་ནང་དགོས་ཤེས་སི་ཅ་ལག་ངོ་ཚང་ཚང་འགྲིག་འགྲིག་དེ་ཀ་ད་རུང་ཐེ་བ་ཨ་ནི་ང་ཏང་མང་པོ་བསགས་འདུག་བ་ལེ། འོ་ད་རང་ཚོགས་བསོད་ནམས་བསྟེན་ཅེས་སི་ཨ་ནི་ཁ་འདོན་དགེ་སྦྱོར་ཟེར་ར་ཙོགས་འོ་ད་ཕྱག་དཔེ་འོ་ཟུག་རིགས་ངོ་ཨ་ནི་དེ་ཙམ་ཞིག་ཐུགས་སྣང་མེད་པ་བཞུགས་ཤེས་པོ་འོ་ང་ཏང་བསོད་ནམས་དམན་པ་ཡིན་པའི་རྟགས། འོ་ང་ཏང་ཆོས་ལ་དོ་སྣང་མེད་པའི་རྟགས། འོ་ང་ཏང་དེ་ནི་བདེན་པ་ཆོས་སྙིང་ལ་མ་ཞེན་པའི་རྟགས་པོ་ཨ་ནི་ང་ཏང་རང་ན་རང་ངི་སྟན་ཏེ་ནོག་བ་ལེ། འོ་ད་ཆོས་སྙིང་ལ་ཞེན་མཁན་ནི་མི་ངོ་ལ་འོ་དུས་དང་རྣམ་པ་ཀུན་ཏུ་ཁོའི་བསམ་བློའི་ནང་ངའི་ཆོས་པོ་རྣམ་པར་དག་པ་ཞིག་དང་ངའི་ཆོས་པོ་དགེ་བ་ཡང་དག་པ་ཞིག་དང་སྤུས་དག་པོ་ཞིག་ག་ཟུག་ཡོང་དེ་དོན་དག་ང་ཅི་རེ་དགོས་ཤེས་འདུག་བསམ་མཁན་ཅིག་དེ་ན་རྐྱང་རྩ་ལེན་འདུག་ག་ནོག་བ་ལེ། དཔེར་ན་ང་ཏང་ཡོང་འདུག་ག་ལེ། མི་རིགས་གཅིག་ང་ཏང་དཔེར་ན་རྒྱ་གར་རྡོ་རྗེ་གདན་ལ་གནས་མཇལ་ལ་སྐྱོད་ཅེས་དེ་ན་རྒྱ་གར་ལྷོ་ཕྱོགས་ལ་གནས་མཇལ་ལ་སྐྱོད་མཁན་ངོ་ན་ཁག་གཉིས་སུ་ཡོང་འདུག་ག་ལེ། རིགས་གཅིག་ནི་འོ་གནས་མཇལ་ལ་ཨིན་ན་ཟུག་སྐྱོད་བཏང་ཅེས་ཤིག་མ་གཏོགས་གནས་མཇལ་ལ་ཅབ་སྐྱོད་དེ་ཨ་ཇ་ཡ་ག་དོན་པོ་ཅིག་བ་ཟར་ག་ན་ཡོད་ཀྱག་ལེ་ཟེར་ཅིག་དྲི་རུག་ག་ལེ་གོ་མ་རང་། འོ་དེ་ནས་བ་ཟར་ག་ན་ཡོད་ཀྱག། ཨེ་ནི་ཡུ་ཅུ་རུ་མུ་ཏིག་བཙོང་ས་ག་ན་ཡོད་ཀྱག། གོས་ཆེན་བཙོང་ས་ག་ན་ཡོད་ཀྱག། འོ་ད་དེ་ན་ཙོགས་ལ་ཡང་རྒྱ་གར་ན་ཅ་ལག་འོ་ད་འོ་དེ་ཚང་མ་ཁུར་མ་ཡ་ན་འོ་དེ་ཚང་མ་ཉོ་མ་ཚར་ར་འདུག་འདུག་བ། འོ་ད་རིགས་གཅིག་ག་ནི་འོ་དེ་བསམ་བློ་རྩ་བ་ཉིད་ན་མེད་པ། འོ་ད་དེ་ནས་ག་མཆོད་མེ་མཆོད་ཁུང་ཉོ་ཅེས། སྐུ་གསུང་ཐུགས་རྟེན་ཞུ་ཅེས། འོ་ད་དེ་ན་ཙོགས་ལ་ཕྱག་དཔེ་གི་ཁ་འདོན་ནི་ཕྱག་དཔེ་ག་ན་ཐོབ་པ་ནོག་ལེ། འོ་ཟུག་རྐྱང་དགོན་པ་ག་ན་ཡོད་ཀྱག་ཟེར། བ་ཟར་ང་ཏང་རིགས་གཅིག་གི་འོ་ག་དགོན་པ་ག་ན་ཡོད་ཀྱག། འདུ་ཁང་ག་ནོག། དེ་དགོན་པ་ཅི་ནོག་ཟེར་མ་དྲིས་ས་ང་ལ་འོ་ང་ལ་བ་ཟར་ཚང་མ་ཁྲིག་རྒྱུས་སོང་སྟེ་ག་ན་ཅ་ལག་རེ་ཐོབ་པས་ག་ན་ག་ཟུག་རེ་ཐོབ་པས་དེ་ཚང་འོ་དེ་ཚང་མ་ཅི་ནོག། སེམས་གཏིང་མའི་ནང་འོ་ཆོས་ཨེ་ནི་སྙིང་ལ་མ་ཞེན་པའི་རྟགས་པོ་ང་ཏང་རང་ན་རང་སྟན་ཏེ་ཡོང་འདུག་བ། ཨེ་ནི་དེ་ན་རིགས་གཅིག་ནི་འོ་དེ་ནི་ང་ཏང་ལ་དྭགས་སོང་ལ་འདུག་ཙར་མ་ཟད་ཨེ་ནི་རྒྱ་གར་གནས་མཆོག་རྡོ་རྗེ་གདན་ལ་སླེབས་ཏེ་ཡོད་ན་འདྲ། འོ་ཝཱ་ར་ཎ་སི་སླེབས་ཏེ་ཡོད་ན་ཡང་དེ་ན་སྐེམ་སྦེ་མ་ཡང་མགྱོགས་པ་བཙལ་ཅེས་སི་བང་བཏང་ཅེས་སི་ཡང་འོ་ཟུག་རེ་ཡང་རིགས་རེ་ཡོང་འདུག་བ། སོང་པ་སང་ན་འོ་དེ་ཚང་མ་ང་ཏང་རྩ་བིག་མ་འགྲིག་ག་ནོག་ཧ་ལེ། ག་ཁེ་ཏང་བདེན་པའི་འོ་ད་ང་ཏང་ཆོས་དོན་དུ་གཉེར་མཁན་ཅིག་ཨིན་ན་ནི་ཆོས་པོ་ཚད་ལྡན་ཅིག་དང་སྤུས་དག་པོ་ཅིག་ཅོ་དགོས་ཤེས་པོ་ཨེ་ནི་ཁག་ཅན་ཨིན་ནོག། འོ་ད་དེ་འོ་ནང་རྩ་བིག་སྲུངས་ཏེ་འཛེམས་ཏེ་འདུག་དགོས་ཤེས་པོ་ཁག་ཅན་ཅིག་ཀྱང་སོང་པ་སང་ན་ད་དེ་རིང་དེ་ན་ཙམ་ཞིག་ཨིན། ཚང་མ་ལ་ཐུགས་རྗེ་ཆེ།